निम्नेच्चिन चानल नाइन एर्पडिसिदंत मुद्दु कृष्ण 2022 वीडियो स्पर्धे प्रशस्ति प्रदान कार्यक्रम मोन्ने कर्नाटक तुळु साहित्य अकाडमी भवन हम्मिकोळ्ळलागित्तु। कार्यक्रम उद्घाटनेयन्न शासक वेदव्यास कामत अवरु नेरवेरिसिद्दारे। इन्नु ई संदर्भ कार्यक्रम अध्यक्षतेयन्न तुळुबळ्ळि ख्यातिय दयानंद कत्तल सर इवरु वहिसिदरु। इन्नु इदे संदर्भ कार्यक्रम पद्मश्री पुरस्कृत हरेकळ हाजब्बरवरिगे सन्मानवन्न हम्मिकोळ्ळलागित्तु। हागेये तुळु साहित्य अकाडमियल्लि अविरत सेवेयन्न सल्लिसिरुवंत तुळुबळ्ळि ख्यातिय दयानंद कत्तल सर इवरिगू कूड ಸನ್ಮಾನವನ್ನ ಹಮ್ಮಿಕೊಳ್ಳಲಾಗಿತ್ತು। ಇನ್ನು ಮುದ್ದುಕೃಷ್ಣ ಸ್ಪರ್ಧೆಗೆ ಸಂಬಂಧಪಟ್ಟಂತೆ ಪ್ರಥಮ ದ್ವಿತೀಯ ಹಾಗೂ ತೃತೀಯ ಬಹುಮಾನಗಳನ್ನು ವಿತರಿಸಲಾಗಿದೆ। ಇನ್ನು ಮೂರು ಬಹುಮಾನಗಳ ಪ್ರಯೋಜಕತ್ವವನ್ನು ವಹಿಸಿದಂತ ವಿವೇಕರಾಜ್ ಪೂಜಾರಿ ಅವರು ಇವರ ಸಹಕಾರದೊಂದಿಗೆ ಪ್ರಥಮ ದ್ವಿತೀಯ ಹಾಗೂ ತೃತೀಯ ಬಹುಮಾನವನ್ನು ವಿತರಿಸಲಾಗಿರುವಂತದ್ದು। ಇನ್ನು ಇದರೊಂದಿಗೆ ಪ್ರೇಕ್ಷಕರ ಹಾಗೂ ತೀರ್ಪುಗಾರರ ಮನಸೆಳೆದಂತ ಏಳು ಆಕರ್ಷಕ ಮುದ್ದುಕೃಷ್ಣಂದಿರಿಗೂ ಕೂಡ ಪ್ರಶಸ್ತಿಯ ಹಾಗೂ ಉಡುಗೊರೆಯನ್ನು ನೀಡಿ ಪ್ರೋತ್ಸಾಹವನ್ನು ನೀಡಲಾಗಿದೆ। ಏಳು ಆಕರ್ಷಕ ಬಹುಮಾನಗಳ ಪ್ರಾಯೋಜಕತ್ವವನ್ನು ಹೆಸರಾಂತ ಉದ್ಯಮಿಗಳು ಸೇರಿದಂತೆ ಅನೇಕ ಸಂಘ ಸಂಸ್ಥೆಯವರು ವಹಿಸಿಕೊಂಡಿದ್ದು ಇವರೆಲ್ಲರಿಗೂ ಕೂಡ ಈ ಸಂದರ್ಭ ಧನ್ಯವಾದಗಳನ್ನು ಕೂಡ ಸಮರ್ಪಿಸಲಾಗಿದೆ। ಇನ್ನು ಕಾರ್ಯಕ್ರಮದಲ್ಲಿ ಅಗರಿ ಎಂಟರ್ಪ್ರೈಸಸ್ ಇದರ ವ್ಯವಸ್ಥಾಪಕ ನಿರ್ದೇಶಕರಾದಂತ ಶ್ರೀ ಅಗರಿ ರಾಘವೇಂದ್ರ ರಾವ್, ಇನ್ನು ಜೆಬಿಸಿ ಕನ್ಸ್ಟ್ರಕ್ಷನ್ ಇದರ ವ್ಯವಸ್ಥಾಪಕ ನಿರ್ದೇಶಕರಾಗಿರುವಂತ ಶ್ರೀ ಕೆಆರ್ ಜನಾರ್ದನ್ ಬಾಬು, ಫೋರ್ ವಿಂಡ್ಸ್ ಮಾಸ್ ಕಮ್ಯುನಿಕೇಷನ್ ಸರ್ವಿಸಸ್ ಮಂಗಳೂರು ಇದರ ಆಡಳಿತ ನಿರ್ದೇಶಕರಾಗಿರುವಂತ ಶ್ರೀ ಇ ಫೆರ್ನಾಂಡಿಸ್, ಹಾಗೆ ಕೆಎಂಎಫ್ ನಂದಿನಿ ಇದರ ಎಕ್ಸಿಕ್ಯೂಟಿವ್ ಮಾರ್ಕೆಟಿಂಗ್ ಎಕ್ಸಿಕ್ಯೂಟಿವ್ ಆಗಿರುವಂತ ರವಿ ಎಂ, ಇನ್ನು V4 ಇದರ ನಿರ್ದೇಶಕರಾಗಿರುವಂತ ಶ್ರೀ ಮಹಾಬಲ್ ಟಿ ಡೆಪ್ಪಲಿ ಮಾರ್ ಸೇರಿದಂತೆ ಅನೇಕರು ಉಪಸ್ಥಿತರಿದ್ದರು। कृष्णबिंगाक्षं गजवक्त्रं चतुर्थकं लंबोदरं पंचमं च षष्ठं विकटमे ಬಹುಮಾನ ಕೊಟ್ಟಿದ್ದೀರಿ ಮಗನನ್ನ ಹಿಡ್ಕೊಂಡು ಓಡಿದ್ದೇನೆ ಅರೆ ಪಂಡರೆ ಪಂಡ ಆ ಎಂಕಲ್ನ ಜೋಕ್ಲೆಗೆ ಆ ರೀತಿದ ಭಾವನೆದ ಮುಖಾಂತರ ಅಪ್ಪಮ್ಮನ ಭಾರಿ ಮಲ್ಲ ಸೇವೆ ಅವೇ ರೀತಿದ ಬೇಲೆ ಇನ್ನಿ ಪ್ರಸಾದ್ ಸವರ್ಣರ ಚಾನಲ್ದ ಮುಖಾಂತರ ಆ ಜನಕ್ಲೆಗೆ ಆ ಒಂದು ಜೋಕ್ಲೆಗೆ ಅವಕಾಶ ಕೊಡ್ತೇನೆ ಭಾರಿ ಎಡ್ಡೆ ಬೇಲನ್ನು ಅಕಲ್ನ ಮುದ್ದು ಕೃಷ್ಣ ಸ್ಪರ್ಧೆ ಮುಖಾಂತರ ಕೇವಲ ಮುದ್ದು ಕೃಷ್ಣ ಸ್ಪರ್ಧೆ ಮಲ್ತೇರ ಅಂದ ಪನ್ನೆಂಡು ಹತ್ತು ಮೊನ್ನೆ ಕದ್ರಿ ದೇವಸ್ಥಾನ ಆಯ್ನಂಚಿನ ಒಂದು ಕಾರ್ಯಕ್ರಮ ಅನ್ಪೋದಿತ್ತೆ ಒಂದು ಕಾರ್ಯಕ್ರಮ ಇಂಚಲಾಪುಣ ಅಂದ ಎನ್ನ ಮನಸ್ಸುಡಿ ಅಂತೂವಿನ ಫಸ್ಟ್ ಶಾಸಕ ಅದು 4.5 ವರ್ಷ ಅದುಪ್ಪು ಎನ್ನ ಜೀವನ ಫಸ್ಟ್ ಟೈಮ್ ಒಂದು ತೂವಿನ ನಮ್ಮ ಪ್ರದೀಪ್ ಕುಮಾರ್ ಕರ್ಕುಲರ ಕರ್ಕುರ ಪ್ರತಿಷ್ಠಾನದ ಆಯ್ನ ಕಾರ್ಯಕ್ರಮ ಪತ್ತೊಂಜಿ ವೇದಿಕೆ 150 ಜನ ಜಡ್ಜ್ ತೀರ್ಪುದಾರರು 3,350 ಜನ ಜೋಕುಲ್ ಕೃಷ್ಣವೇಷ ಸ್ಪರ್ಧೆ ಒಂದೇ ಕದ್ರಿ ದೇವಸ್ಥಾನದ ಪ್ರಾಂಗಣ ಬಕ್ಕ ಬೆತ ಬೆತ ಜಾಗ ಡಂಡ ಏತಾಪುಂಡು ಅಂದ ಪನ್ನಾಗ ಅವು 7,500 ಪಣ್ಣಿನ ಅಂಚ ಆ ರೀತಿದ ಭಾವನೆ ವ್ಯಕ್ತಾಪುನಂಚಿನ ಒಂದು ಕಾರ್ಯಕ್ರಮ ಮುದ್ದು ಕೃಷ್ಣ ಸ್ಪರ್ಧೆ ಒಪ್ಪು ಐತ ಭಾಗವಹಿಸಿಕೆ ಆ ವಿಶೇಷವೇ ಆ ಜೋಕ್ಲಿಗೆ ಬಹುಮಾನ ತಿಕ್ಕೊಡು ಅಂದ ಪನ್ಪುನ ಅಪ್ಪಮ್ಮಗೆ ಆಶೆ ಒಪ್ಪು ಬಹುಮಾನ ತಿಕ್ಕಂಡೆ ಇಟ್ಟೆ ತಿಕ್ಕಿ ಜನ ತೊಂದರೆ ಇದೆ ಅಂಡ ಆ ಭಾವನೆಗೆ ಹೆಂಕುಲು ಇತ್ತೆ ಆ ವಿಶೇಷವಾಯಿನ ಆ ಮನಸ್ಪೂರಕವಾದ ಮಲಪುನಂಚಿನ ಬೇಲೆ ಭಾರಿ ಯಶಸ್ವಿ ಆಯ್ನ ಬೇಲೆ ಐಕ್ ಆ ಇನಿ
ಚನಲ್ ವರ್ಮದ ಮುಖಾಂತರ ಯಶಸ್ವಿ ಆಯ್ನ ಕೊಡುಗೆ ಮಕ್ಕಳು ಕೊಡ್ತೀರಿ ಮುಂದೆ ಒಂದೇ ರೀತಿದ ಕೊಡುಗೆ ನನ್ನ ದುಂಬುಗಲ ನಿಕಲು ಕೊರೊಂದು ಬಲ್ಲೆ ಪಾಸಿಟಿವ್ನೇ ಕೊರೋಡು ಪಾಸಿಟಿವ್ ಆಲ್ವೇಸ್ ಜನಗಳಿಗೆ ಪ್ರೇರಣಾದಾಯಕವಾದ ಮಸ್ತ್ ಎಡ್ಡೆ ಬೆಲೆ ಲಾಭ ರಾಜಕೀಯವಾದ ಕ್ರಿಟಿಸೈಸ್ ಆಲ್ವೇಸ್ ವೆಲ್ಕಮ್ ದಯಪಂಡ ನಂಗ್ಲಗಳ ಗೊತ್ತಾಗ್ಬೋದು ನಂಗ್ಲಗಳ ಆ ವಿಷಯ ಕ್ರಿಟಿಸೈಸ್ ಚನಲ್ ಬತ್ತಂಡ ಕೂಡಲೇ ಎಂಗಳ ಕಣ್ಣು ಬುಡ್ದು ಅಲ್ಪ ಎಂಜಿನಾತನ ತೂಯರಬಪ್ಪ ಅಂಚಾದ ಆ ಪಾಸಿಟಿವ್ ವ್ಯವಸ್ಥೆಗೆ ನನಾತು ಶಕ್ತಿ ಕೊರಪಣಂಚಿನ ಆ ಚನಲ್ ವರ್ಮ ಶಕ್ತಿಯುತವಾದ ಬುಲೆಯೋಡು ಶಕ್ತಿಯುತವಾದ ನನಾತು ಮಲ್ಲ ರೀತಿಯ ಕರಾವಳಿದ ಮಾಂತ್ರತ್ತು ಕರ್ನಾಟಕದ ಯಶಸ್ವಿ ಆಯ್ನ ಚನಲ್ ಆವಡು ಐತ ಮುಖಾಂತರ ಆ ಒಂದು ಎಡ್ಡೆ ಯಶಸ್ವಿ ಆಯ್ನ ಚನಲ್ ನಮ್ಮ ಕರಾವಳಿದ ಪುಡಿದು ಬೈದನಿಗೆ ತುಳುನಾಡದ ಪುಡಿದನಿಗೆ ಆ ಪುಡಿದಿತ್ತನಿಗೆ ಅವಿತೇಡಿ ರಾಜ್ಯಡ ನಂಬರ್ ಒನ್ನಾತನಿಗೆ ಅಂದು ನನ್ನ ಪಣಪಣಂಚಿನ ಒಂದು ವಾತಾವರಣ ನಿರ್ಮಾಣ ಆವಡು ಪ್ರಸಾದರಿಗೆ ಅರನ ಧರ್ಮಪತ್ನಿ ಅರನ ಕುಟುಂಬಸ್ಥರಿಗೆ ಅರನ ಇಡೀ ತಂಡಗೆ ನಾನು ತತ್ಪೂರ್ವಕವಾದ ಅಭಿನಂದನೆಯನ್ನು ಕೊರೊಂದು ಹಾಜಬೇರೆ ಗುಪ್ಪು ಕತ್ತಲ್ ಸಾರರ ಗುಪ್ಪು ಬಗ್ಗೆ ಪೂರೆಗಳ ಅಭಿನಂದನೆಯನ್ನು ಕೊರಪೆ ಬಂದು ಎಂಕಲಕ್ಕೇನಂದಿಲ್ಲ ಹರೇಕಳ ಹಾಜಬ್ಬೆರೆಗು ಪದ್ಮಶ್ರೀ ಪುರಸ್ಕೃತ ಅಕ್ಷರ ಸಂತ ಹರೇಕಳ ಹಾಜಬ್ಬೆರೆಗು ಚಾನಲ್ ನೈನ್ ವತಿಡ್ದಂದು ಮೋಕೆದ ಸನ್ಮಾನ ಶಾಲು ಪೊದಿತದ ಅಂಚನೆ ಮಾಲೆ ಪಾಡ್ದ ಆಯ್ತ ಒಟ್ಟಿಗೆ ಪೇಟನ ಕುಲ್ಲಾದ ಫಲ ಪುಷ್ಪನ ಕೊಡ್ದು ಒಟ್ಟಿಗೆ ಒಂಜಿ ಸ್ಮರಣಿಕೆಯನ್ನು ಕೊಡ್ದು ಹಾಜಬ್ಬೆರೆಗೂ ಚಾನಲ್ ನೈನ್ ಒತ್ತಿಡ್ದು ಮೋಕೆದ ಗೌರವನ ಸಂದಾಯ್ತ ಮಲ್ತಂದಲ್ಲ ಒಪ್ಪತ್ತ ಮೋಜಿದ್ದೆತ್ತು ಜಾಗದೆತ್ತು ಸರ್ಕಾರಿ ಶಾಲೆನ ಮಲ್ಪುಣಂಜಿ ಅವಕಾಶ ಸಿಕ್ಕಿನ ಎನ್ನ ಜಿಲ್ಲೆಡ್ದೆ ಹಳ್ಳಿದ ಮುಟ್ಟದ ಜಿಲ್ಲಿ ಮುಟ್ಟ ಕೊರ್ನ ಮಾಧ್ಯಮ ಇತ್ತರಿ ಏನು ಸೊನ್ನೆ ಸಪಂದ ಬೊಕ್ಕೊಂಜಿ ಪಣ್ಣೆರೆ ಉಳ್ಳ ಎನ್ನ ದೇಶದ ಪ್ರಧಾನ ಮಂತ್ರಿ ತೂಯ್ಯರೊಂಜಿ ಅವಕಾಶ ಕೊಡ್ತಾರೆ ಎನ್ನ ಎಂ ಪಿ ಸನ್ಮಾನ್ಯ ಅನಿಲ್ ಕುಮಾರ್ ಕಟೀಲ್ ಅವರು ಬೊಕ್ಕ ರಾಜ್ಯ ರಾಷ್ಟ್ರಪತಿ ಬೊಕ್ಕ ಪುಣ ಮುರಾಣಿ ಪಂಡೇರಿ ಎನ್ನ ದೇಶದ ಪ್ರಧಾನಮಂತ್ರಿ ರಾಷ್ಟ್ರಪತಿ ಪ್ರಧಾನಮಂತ್ರಿಯ ಮುಟ್ಟ ಪೋಣಗ ಅಜ್ಜಬ್ಬ ಮೂಜಿ ದಿನ ಕೊಲ್ಲಲ ಬಂಡೇರಿ ಎನ್ನಡಿ ಎಂ ಪಿ ಸನ್ಮಾನ್ಯ ಮೂಜಿ ದಿನ ಕೊಲ್ಲದು ಇಲ್ಲಿದ ಫೈವ್ ಸ್ಟಾರ್ ಹೋಟೆಲ್ನ ಪೂರ ತೂವಂದು ಬಲ ಸಮಿ ಎನ್ನ ಜೀವಮಾನರು ಹಿಂದೆ ಎಂಕಿ ಆ ಒಂಜಿ ದಿನ ಬತ್ತದ ಎನ್ನ ಅಲ್ಪಾಡ್ ಬಿರುಗಾದು ಎನ್ನ ಹಳ್ಳಿಗೆ ಕಡ್ಪಡ್ದ ಕೊಲ್ಲೆ ಸನ್ಮಾನ್ಯ ಎಂ ಪಿ ಮುಖಾಂತರ ಎನ್ನ ಧನ್ಯ ಕೇಂದ್ರ ಅಪ್ಪಣ್ಣ ಅಂಚಿನ ಪೂರ ಅವಕಾಶ ಎಂಕ ತಿಕ್ಕಂಡು ಅಂಡ ಆಯ್ನಿ ಈನಿ ತ ನೈನಿ ಚಾನಲ್ ಮುಖಾಂತರ ಅವರು ಏನೋ ತುಳುನಾಡು ಪುಟ್ಟದಿನ ಅಕ್ಕಲೆ ಪೂರೇ ಇಲ್ಲ ಸನ್ ನೈನಿ ಚಾನಲ್ ಮುಖಾಂತರ ಪೊಲೆ ಎತ್ತಾಲೆ ಪಂಡ ಪುಂಡು ಮಾತೇನ ಪಂಡದು ಇನಿ ಏತಿ ಕಡೆ ಕುಲ್ಲದು ಹೆಂಗೆ ಸನ್ಮಾನ ಮಾಡಿಕ ನೈನಿ ಚಾನಲ್ ಬುಕ್ಕಲ ಅಕ್ಕಲೆ ಆರೋಗ್ಯ ಕೊಡ ದೇವರ ಆಯುಸ್ಸು ಆರೋಗ್ಯ ಸುಖ ಸಂಪತ್ತಿ ಇರುವಲ್ಲ ಕೊರಡ ಪಂಡ ನೈನಿ ಚಾನಲ್ ದುಂಬಗು ನಲ್ಲ ಎತ್ತಾದು ಏನಂತಾನೆ ಬಡತಾನೆ ಸನ್ಮಾನ ಮಾಡಿಕ ನಲ್ಲ ದೇಶದ ಮೂಲೆ ಮೂಲೆ ತೋಜಾಡು ಪಂಡ ನಟ್ಟಂದು ನಮಸ್ಕಾರ ಸಕೊರ್ನೆಕ್ಕೆ ಧನ್ಯವಾದ ತುಳುನಾಡು ಆಕಾರ ಮಸ್ತ್ ಉಂಡು ತುಳು ಭಾಷೆಗೆ ಅಕಾಡೆಮಿ ಅಧ್ಯಕ್ಷರಾದ ಅಕಾಡೆಮಿಗೆ ಪೊಸ ದೇಕಿನ ಕೊರ್ನಾರ ತುಳುವೆರೆಗು ಮಸ್ತ್ ಕೈತಲು ಮಲ್ತೊಂದಿನಾರ ನಮ್ಮ ದಯಾನಂದ್ ಕತ್ತಲ್ ಸರ್ ತುಳು ಭಾಷೆ ಸಂಸ್ಕೃತಿಯ ಬಗ್ಗೆ ಅಪಾರ ಕಾಳಜಿ ಉಂಡು ಮೆರೆಗು ಸರ್ಕಾರದ ಗಮನ ಸೆಳೆತಿ ನಂಚಿತ್ನ ತುಳು ಅಕಾಡೆಮಿದ ಪೆರ್ಮೆದ ಅಧ್ಯಕ್ಷರು ದಯಾನಂದ ಕತ್ತಲ್ ಸರ್ ಮೆರೆಗು ಚಾನಲ್ ನೈನ್ ಒತ್ತಿಡ್ದು ಮೋಕೆದ ಗೌರವ ಸನ್ಮಾನ ಚಾಲನ ಮೆನ್ಕೊಟ್ಟ ಕಾರಣ ಐತ ಪಿರವುದ ಚಾಲನಾ ಶಕ್ತಿ ಆ ಜಯ ಸಿರಿ ಎಂಕ ಬರೋಡ್ಡ ಕಾರಣ ಅವು ಜಯಶ್ರೀ ಐಕ ಅರೇನು ಕುಲ್ಲಾದು ಹಾರಿ ಪೊರ್ಲ ಕಂಟಡಿ ಕಾರ್ಯಕ್ರಮ ಮಲ್ತೊಂದುಳ್ಳೇರ್ ಐಕ್ ಆರ್ನ ಬಿರ್ಸಾದಿಗೆ ಬಂಡ ಆರ್ನ ಹೃದಯ ಶ್ರೀಮಂತಿಗೆ ತಾಯಿಗಂಡ ಹೃದಯ ಶ್ರೀಯರಿಕೆಂಡ ಯಜಮಾನ್ದಿಯತ್ತ ಒಜಿ ಯಜಮಾನನ ಹೃದಯ ಶ್ರೀ ಅವು ಏರಿಕೆಂಡ ಯಜಮಾನ್ದಿ ಲಕ್ಷ್ಮಿ ಆಯನ ಏರಿಕೆಂಡಾರ ಐಕ್ ಆರ್ನ ಹೃದಯ ಶ್ರೀನ್ ಪಾರಿಪೂರ್ಣುಡು ಶ್ರೀಮಂತಿಗೆಡ ಕನತದೆ ಜಿಡ್ಡೆಡು ಕುಲ್ಲಾದು ಈ ಲೇಸಿನ ಮಲ್ಪ ಅಂದೊಳ್ಳೆ ಐಕ ಪ್ರಸಾದ ನಗ ಮಲ್ಲ ಸೊಲ್ಮೇಲಿನಿ ಯಾನ ಸಂದೈತ ಮಂಟೊಂದೊಳ್ಳಿ ಈ ಮುಖೇನ ಜಗತ್ತಿಗೆ ಪಾಠ ಕೊಡ್ತೇನೆ ಯಾನು ಅಧ್ಯಕ್ಷ ಆದ ಬತ್ತಿ ಬೊಕ್ಕ ಚಾನಲ್ ನೈನ್ ಎಗ್ಲ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಗೆ ತುಳು ಭಾಷೆಗೆ
ಮೇರು ಕೊರ್ನನ್ ಚೆತ್ತನ ಕೊಡುಗೆ ಪಂಡ ಮೇರಿಂದ ಬಂಡ ಮೇರನ ತಂಡ ಯಾನ ಅರೇನ ಅರೇಗ ಮನಸ್ಸಿಜ್ಜಿ ಇಡೀ ತಂಡ ಅಂದ ಬನೋಡು ಆರ್ನ ಇಡೀ ತಂಡ ಕೊರ್ನನ್ ಚೆತ್ತನ ಕೊಡುಗೆ ಭಾರಿ ಮಲ್ಲವು ಅಕಾಡೆಮಿದು ಕೊರೋನಾದ ಸಂಕಷ್ಟ ಸಂದರ್ಭಡು ವಜಾತ ಕಲಾವಿದರಿಗೆ ತನ್ನ ಕಲಾ ಪ್ರದರ್ಶನ ಮಲ್ಪುಡ ಬನ್ಬನ ತುಡಿಪಿತ್ತನ ಅವಕಾಶ ಇಜ್ಜಾನ್ ಅಪಗ ಆ ಸಂದರ್ಭಡು ಉದಯನ ಮಹಾತ ಜನಕುಲು ತುವಡು ಕೊರೋನಾದ ಒಂಜಿ ಸಂಕಷ್ಟ ಕಾಲಡು ಅಕುಲು ಮಾನಸಿಕವಾದ ಕುಗ್ಗುನ ಚಿತ್ತನ ಕಾಲ ಏರು ಆ ಜನಸಾಮಾನ್ಯರ್ಲ ಮಾನಸಿಕವಾದ ಕುಗ್ಗುನ ಸಂದರ್ಭಡು ಈ ಸೀದ ಪ್ರಸಾರದ ಮುಖೇನ ನಡಪುನ ಚಿತ್ತನ ಕಾರ್ಯಕ್ರಮ ಬಾರಿ ಮೌಲ್ಯಯುತವಾದ ಬತ್ತಂಡೆ ಆ ಸಂದರ್ಭಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಡ್ ಉಚಿತವಾದ ಅವಲ ಖಚಿತವಾದ ಕಾರ್ಯಕ್ರಮಗೂ ಸಹಕಾರ ಮಲ್ತದೆ ಅಕಾಡೆಮಿದೊಟ್ಟಿಗೆ ಯಾನುಲ್ಲಯ ಪಣದ ಪಂಡೆ ನಂಚೆತ್ತನ ಒಂಜಿ ಚಾನಲ್ ಇತ್ತಂಡ ಒಂಜಿ ರಡಮೂಜಿ ಚಾನಲ್ ಇತ್ತ ಐಟು ಒಂಜಿ ಚಾನಲ್ ನಮ್ಮ ಚಾನಲ್ ನೈನ್ ಒಂಜಿ ಚಾನಲ್ ನೈನ್ ಬೊಕ್ಕ ನಮ್ಮ ನಮ್ಮ ಟಿವಿ ಬೊಕ್ಕ ನಮ್ಮ ಡೈಜಿ ವರ್ಲ್ಡ್ ಬೊಕ್ಕ ನಮ್ಮ ನಮ್ಮ ಕುಡ್ಲ ಒಂಜಿ ಸರ್ತಿ ನೇರ ಪ್ರಸಾರ ಮಲ್ತದ ಆಂಡ ಅತಿ ಹೆಚ್ಚ ನಂಗ ನಮ್ಮ ಟಿವಿಲ ಒಕ್ಕ ಚಾನಲ್ ನೈನ್ಲ ಅತಿ ಹೆಚ್ಚ ಸರ್ತಿ ಸೀದಾ ಪ್ರಸಾರಗೂ ಭಾರಿ ಪೊರುಡು ಅವಕಾಶ ಕಲ್ಪಿಸೋದು ಕೊಡ್ತುಂಡು ತನ್ಕುಲು ತುಳುವೆರಿ ತುಳುನಾಡದ ಚಾನಲ್ ಬಣದಕ್ಲಗ ಪೆರ್ಮೆದ ಒಟ್ಟಿಗೆ ತುಳು ಕೊಂಜಿ ಕಾಣಿಕೆ ಕೊರ್ಪನ ಕೆಲಸ ಮಲ್ತೇರು ಆಯ್ತಾ ಒಟ್ಟಿಗೆ ಎನ್ನಲ ಒಂಜಿ ಸ್ವಾರ್ಥ ದಾದ ಕೇಂಡ ತುಳು ಭಾಷಾ ಸಂಸ್ಕೃತಿ ಆ ದಿಗ್ದಿಗಂತಕ್ಕೂ ನೆಗಪೋಡು ಆಯ್ತಾ ಒಟ್ಟಿಗೆ ಎನ್ನಲ ಒಂಜಿ ಅಭಿಮಾನ ಎಲ್ಲ ಕೋಪೆ ಉಂಡು ಈ ಕೋಪೆಗೆ ಆ ಸಿಬ್ಬಂದಿಲು ಯಾನ್ ಏಪಲ 12 ಚಾನಲ್ ನೈಂದಾರು ಕಡಪುಡಿಯರಲ್ಲ ದನಿಕುಲು ಕಡಪುಡಿಯರಲ್ಲ ಒಂಜಿ ಧರ್ಮಗೊಂದು ಬಣದಾಯಿ ಬಟ್ಟಿಗೆ ಒಂದು ದಾಯ ಕರ್ಮಗೊಂದು ಬಣಬನ ಸಿಬ್ಬಂದಿ ಲಿಪ್ಪಿರು ದನಿಕುಲು ಒಂಜಿನ್ ಧರ್ಮಗೊಂದು ಬಂಡೇರಡ ಒಂದು ದಾಯ ಕರ್ಮಗೊಂದು ಬಣಬನ ಅಂಚೆತ್ತನ ಉಂಡು ಆಂಡ ನೆತ್ತ ಒಂಜೇ ಒಂಜಿ ಸಿಬ್ಬಂದಿಲು ಒಬೇ ಕಾರಣಗು ನಿರುತ್ಸಾಹ ತೊಚ್ಪಾವಂದೆ ಏಪಲ ಅತಿ ಹೆಚ್ಚ ಒಂಜಿ ಪಣವು ಬತ್ತನಂಚೆತ್ತನ ಕಾರ್ಯಕ್ರಮ ಇಂಚ ನಿರ್ವಹಣೆ ಮಲ್ಪೆರ ಆತ ಪೊರ್ಲುಡು ನಿರ್ವಹಣೆ ಮಲ್ಪನ ಚಿತ್ತಿನ ಒಂಜಿ ಎಡ್ಡೆಂತಿನ ಸಿಬ್ಬಂದಿಲೇನ ಪಡೆಯಿನವು ನಮ್ಮ ಚಾನಲ್ನ ಇಂದ ಗುರುಕಾರ್ಯ ಬಕ ಆರನ ಯಜಮಾನಿನ ಭಾಗ್ಯ ಪಣದೆ ಅನಿ ಪಡ್ತಡೆ ಪನ್ಪೆ ಎನ್ನದೆ ಶ್ರಮವನ್ನ ಪಡ್ತಾ ಇದ್ದಾರೆ. ಈಗ ಗಣ್ಯರ ಸಮ್ಮುಖದಲ್ಲಿ ಪ್ರಮುಖವಾಗಿ ನಮ್ಮ ಆಡಳಿತ ಮುಖ್ಯಸ್ಥರಾಗಿರುವಂತಹ ಜಯಶ್ರೀ ಬಿ ಪ್ರಸಾದ್ ಸುವರ್ಣ ಇವರ ಹಸ್ತದಿಂದ ಸರಿತಾ ಇವರಿಗೆ ಸನ್ಮಾನ ಕಾರ್ಯಕ್ರಮ. ಶ್ರೀಯುತ ಹರೀಶ್ ಕುಂಪಳ ಇವರ ಧರ್ಮಪತ್ನಿ ಆಗಿರುವಂತಹ ಸರಿತಾರವರು ಕುಂಪಳ ಪ್ರದೇಶದಲ್ಲಿ ವಾಸವನ್ನು ಮಾಡ್ತಾ ಇದ್ದಾರೆ. 12 ವರ್ಷಗಳಿಂದ ಚಾನಲ್ ನೈನ್ ವಾಹಿನಿಯಲ್ಲಿ ಯಶಸ್ವಿ ಸಿಬ್ಬಂದಿಯಾಗಿ ಕಾರ್ಯವನ್ನು ನಿರ್ವಹಿಸಿ ಇದೀಗ ಮ್ಯಾನೇಜರ್ ಪಟ್ಟವನ್ನು ಅಲಂಕರಿಸಿದ್ದಾರೆ. ಪತ್ನಿಯಾಗಿರುವಂತಹ ಅಕ್ಷತಾ ಮಹೇಂದ್ರ ಇವರು ಹುಟ್ಟಿದ್ದು ಮುಡುಪಿನಲ್ಲಿ, ಸದ್ಯ ಕುತ್ತಾರ್ನಲ್ಲಿ ಇವರು ಈಗ ಜೀವನವನ್ನು ಸಾಗಿಸ್ತಾ ಇದ್ದಾರೆ. ಕಳೆದ 11 ವರ್ಷಗಳಿಂದ ಸಂಸ್ಥೆಗೋಸ್ಕರ ದುಡಿತಾ ಇದ್ದಾರೆ. ನಮ್ಮ ವಾಹಿನಿಯ ಕಡೆಯಿಂದ ಅವರಿಗೊಂದು ಚಿಕ್ಕ ಗೌರವ ಅರ್ಪಣೆ. ವೇದಿಕೆಯಲ್ಲಿ ನೆರೆದಿರುವಂತಹ ಗಣ್ಯರು ಎಲ್ಲರೂ ಸೇರಿಕೊಂಡು ಇವರಿಗೆ ಗೌರವಾರ್ಪಣೆಯನ್ನ ಮಾಡಬೇಕು ಅನ್ನುವಂತಹ ಒಂದು ವಿನಂತಿ. ಎಲ್ಲ ಸಿಬ್ಬಂದಿ ವರ್ಗದವರು ಹಾಗೆಯೇ ವೇದಿಕೆಯ ಮೇಲೆ ನೆರೆದಿರುವಂತಹ ಎಲ್ಲ ಅತಿಥಿಗಳು ಸೇರಿಕೊಂಡು ಸನ್ಮಾನವನ್ನ ನೆರವೇರಿಸಬೇಕು, ಗೌರವ ಅರ್ಪಣೆಯನ್ನ ಮಾಡಬೇಕು ಅನ್ನುವಂತಹ ಒಂದು ವಿನಂತಿ. ರೆಹಮಾನ್ ಕೊಣಾಜೆ ನಾನು ಹೇಳ್ತಾ ಇದ್ದೆ, ಒಬ್ಬ ಅದ್ಭುತ ಮಿಮಿಕ್ರಿ ಕಲಾವಿದ, ಕನ್ನಡ ನಾಡಿನ ಪ್ರಸಿದ್ಧ ನಟರ ಮಿಮಿಕ್ರಿಯನ್ನ ಮಾಡುವಂತಹ ಇವರ ಪ್ರತಿಭೆ ಎಲ್ಲರ ಊಹೆಗೂ ನಿಲುಕದಿರುವಂತಹ ಒಂದು ಪ್ರತಿಭೆ. ರೆಹಮಾನ್ ಕೊಣಾಜೆ ಹಗಲು ರಾತ್ರಿ ಎನ್ನದೆ ಸಂಸ್ಥೆಯ ಏಳಿಗೆಗಾಗಿ ದುಡಿತಾ ಇದ್ದಾರೆ. ಈ ಮೂವರಲ್ಲೂ ಇರುವಂತಹ ಒಂದು ವಿಶೇಷತೆ ಏನಪ್ಪಾ ಅಂದ್ರೆ, ಸಂಸ್ಥೆಯ ಏಳಿಗೆಗೋಸ್ಕರ ತಮ್ಮ ವೈಯಕ್ತಿಕ ಜೀವನವನ್ನ ತ್ಯಾಗ ಮಾಡಿ ಸಂಸ್ಥೆ ಬೆಳಿಬೇಕು, ನಮ್ಮಿಂದ ಇನ್ನಷ್ಟು ಜನರಿಗೆ ಅವಕಾಶಗಳು ದೊರಕಬೇಕು ಅನ್ನುವಂತಹ ಒಂದು ಹಂಬಲದೊಂದಿಗೆ